ສະຫວັດດີຄັບ ສະຫວັດດີແຟນໆ ສະຫວັດດີທ່ານຜູ້ຊົມ ຜູ້ເຂົ້າມາເບິ່ງຊ່ອງຢູທູບຂອງຕາປ໋ອງຜູ້ເຖົ້າເລົ່າໃຫ້ຟັງ. ມື້ນີ້ນຸ່ງເສື້ອເຫຼືອງຢ່າງ ເຫຼືອງດອກຄູນເດີ ບໍ່ໄດ້ເປັນສີການເມືອງເດີ ເຫຼືອງດອກຄູນ. ເຂົ້າເທດສະການສົງການກັນ ບ້ານເຮົາທຳໜ້າທີ່ເປັນເຈົ້າພາບທີ່ຍິ່ງໃຫຍ່ທີ່ສຸດໃນໂລກນະ ເຈາະໂຊຊຽວ ຮັບຮອງວ່າປະເທດໄທຂຶ້ນຟີດໝາຍເລກໜຶ່ງທົ່ວໂລກ. ສົງການສົດ ລາຍການສົດ ອິນຟລູເອັນເຊີ ດາລາຄົນດັງ ບັນຍາກາດຕໍ່ສູ້ກັບສົງຄາມເລີຍລະ ຜູ້ໃດຊິຂຶ້ນຈໍຫຼາຍກວ່າກັນ ຮັບຮອງປະເທດໄທ ສົງຄາມປືນນ້ຳນະ ເປັນສົງຄາມທີ່ໃຫ້ຄວາມສຸກ ບໍ່ມີຜູ້ໃດເສຍນ້ຳຫູນ້ຳຕາ. ນີ້ຄືສົງຄາມ ນີ້ຄືເທດສະການທີ່ມີຄວາມສຸກຂອງປະເທດໄທ ທີ່ເຮັດໃຫ້ນານາຊາດທົ່ວໂລກຊື່ນຊົມຍິນດີ. ຕີຕົວລາຄາແພງມາ ຈອງເປັນຫຼາຍເດືອນນະ ຕົວຊິໄດ້ມາເຂົ້າເທດສະການສົງການ. ທຸກສິ່ງທຸກຢ່າງທີ່ກ່ຽວຂ້ອງຕິດພັນ ເປັນເງິນເປັນທອງລ້ວນໆ. ຂໍໃຫ້ຫຼິ້ນກັນຢ່າງມ່ວນສະໜຸກສະໜານສົມໃຈຂອງທຸກໆຄົນ ໄດ້ກັບບ້ານກັບຊ່ອງ ໄດ້ມາຢູ່ມາກິນກັບມາຫາຍາດຕິພີ່ນ້ອງ ຄົນໄທ ຄົນອີສານ ຄົນລາວ ຄົນເໜືອ ຄົນໃຕ້ ໄດ້ກັບມາພໍ້ໜ້າພໍ້ຕາກັນ ເກັບສະສົມຊັບສິນເງິນທອງ ມາຂອງມາຕ້ອນມາຝາກກັນ ໃຫ້ມີຄວາມສຸກກັນສູ່ຄົນ ສູ່ໜູສູ່ຜູ້ສູ່ຄົນເນາະ. ມື້ນີ້ພໍ່ໃຫຍ່ປອງກະຊິມາເວົ້າເລື່ອງ ແຟນຄລັບຢາກໃຫ້ເວົ້ານຳ ໃຈເຈົ້າຂອງກໍມີຢູ່ນະ ຄືວິວັດທະນາການຂອງເງິນຄ່າສິນສອດ ເອີ້ນວ່າ ບ້ານເຮົາເອີ້ນວ່າເງິນຄ່າດອງ. ຕະກີ້ຕະກ່ອນເງິນຄ່າດອງນີ້ເປັນສິ່ງທີ່ເຊີດໜ້າຊູຕາ ການສົມລົດ ການແຕ່ງງານ ການຈັບຄູ່ຄອງ ສ້າງເນື້ອສ້າງຕົວ ສ້າງຊີວິດໃໝ່ ອອກບ້ານອອກເຮືອນ ກະເອົາເງິນຄ່າດອງນີ້ມາເປັນໂຕຊີ້ນຳວ່າ ໂອ້ ຄ່າດອງງານນີ້ເທົ່າໃດ ຈັກໝື່ນຈັກພັນ 10 ໝື່ນ. ເພງດັງບ້ານເຮົາ ເງິນ 10 ໝື່ນ ບໍ່ມີດອກຄ່າດອງ ຕາຍແທ້ ຂາຍລູກກິນຕົວນີ້ ວ່າຊັ້ນ. ຕະກີ້ 10 ໝື່ນ ຊຸມື້ນີ້ເງິນ 10 ໝື່ນນີ້ ຊື້ມານອນນຳຊື່ໆ ມັນປ່ຽນໄປແລ້ວ. ເຂົາບໍ່ໄດ້ສົນເລີຍ ໄປຊື້ມານອນນຳ. ເງິນຄ່າດອງກະຕີອອກໄປເປັນຫຼາຍຮູບແບບ. ຈາກຄຳວ່າຄ່າດອງເປັນໜ້າເປັນຕາ ສຳລັບງານການ ສຳລັບຄູ່ສົມລົດທີ່ມັ່ງຄັ່ງມີຖານະ ກະເອົາເງິນຄ່າດອງນະມາເປັນກົດເກນ ໃຫ້ເປັນຊີ້ນຳວ່າເທົ່າໃດ. ຄືວົງດົນຕີຈ້າງມານີ້ ຫຼັກໝື່ນ ຫຼັກແສນ 2 ແສນ 3 ແສນ ກະສະແດງວ່າຕ້ອງດັງ ຕ້ອງໃຫຍ່ ຕ້ອງມີຖານະ ແມ່ນບໍ່? ເງິນຄ່າດອງກໍຢູ່ໃນຮູບແບບດຽວກັນນະ ກໍຂະຫຍັບຂະຫຍາຍມາ. ເງິນຄ່າດອງທອງໜັກ 2 ບາດ ທອງໜັກ 5 ບາດ ທອງໜັກ 10 ບາດ ມີລົດເກັງ ມີລົດຍົນ ມີບ້ານ ມີຫຍັງໃຫ້ ແລ້ວແຕ່ຖານະຜູ້ທີ່ນຳມາສະເໜີ ປະກອບກັບການເຊີນຊວນແຂກບ້ານແຂກເມືອງ ຍາດຕິພີ່ນ້ອງມາຊື່ນຊົມຍິນດີ ສະແດງເປັນສັກຂີພະຍານການແຕ່ງງານນະ ເປັນໜ້າເປັນຕານຳ. ນີ້ເປັນປະເພນີ ແຕ່ພັດທະນາການຂອງມັນກໍມີມາເລື້ອຍໆ ແຕ່ຄຳວ່າຄ່າດອງກໍຍັງຖືກໃຊ້ໄປເລື້ອຍໆ ແລ້ວມັນກໍປ່ຽນອອກໄປ. ເອົາໄປເອົາມາ ເອົາຈໍ່ໆມາຊຸມື້ນີ້ ຄ່າດອງມັນເຫຼືອແຕ່ຄ່າດອງຢ່າງດຽວ ບໍ່ຕ້ອງມີພິທີ ບໍ່ຕ້ອງມີນັ້ນ ບໍ່ຕ້ອງມີນີ້. ມັນກໍເລີຍຈໍ່ລົງວ່າຄ່າດອງ ຕົກລົງແລ້ວຄ່າດອງເປັນສ່ວນໜຶ່ງຂອງການແຕ່ງງານບໍ່? ບໍ່ເປັນເລີຍ ດຽວນີ້ບໍ່ເປັນ ເປັນເງິນຊື້ ເປັນເງິນຊື້ຄົນມານອນນຳນະ. ມັນເກີດຂຶ້ນ ບໍ່ວ່າຊິເກີດຂຶ້ນໃນປະເທດໄທ ຫຼືເກີດຂຶ້ນໃນປະເທດໃດ ຝຣັ່ງມາຊື້ໄທ ໄທໄປຊື້ລາວ ຫຼືໄທຊື້ໃຜກໍແລ້ວແຕ່ລະ ບໍ່ຕ້ອງລະບຸກໍໄດ້. ນັ້ນລະ ເປັນການຊື້ໂຕມາຢູ່ນຳ ມານອນນຳ ແບບນີ້ເຮັດກັນແລ້ວກາຍເປັນ ບໍ່ຕ້ອງວັດອາຍຸ ບໍ່ຕ້ອງຄິດວ່າຊິສ້າງຄອບຄົວ ບໍ່ຕ້ອງການຄວາມຈະເລີນເຕີບໂຕຂອງຄອບຄົວ ບໍ່ໄດ້ມີອະນາຄົດ. ຄ່າດອງແນວນີ້ ຍັງເອີ້ນວ່າຄ່າດອງຢູ່. ຊິເສຍຄຳວ່າຄ່າດອງຫຼືໄມ່ກໍແລ້ວແຕ່ຊິເວົ້າກັນໄປນະ. ເທົ່າໃດ ແສນ 200,000 ເຈົ້າບ່າວເດ້ ອາຍຸ 60 70 ຜູ້ສາວ 12 13 14 15 17 18 ອັນ ຄັນ 20 30 ໄປແລ້ວບໍ່ໄດ້ຄ່າດອງ ນັ້ນໝາຍຄວາມວ່າຈັ່ງໃດ? ຢາກໄດ້ເອາະໆ. ຄັນບ້ານເຮົາເວົ້າງ່າຍໆ ກໍວ່າເຖົ້າຫົວງູ ງູຈົງອາງ ງູເຫົ່າ ງູຫຍັງກໍຕາມຫົວສູລະ. ຢາກກິນຂອງອ່ອນ ເອົາເກັບຫອມລອມລິບມາເທົ່າໃດ ໄປທຸ່ມໃສ່ ຊື້ຜູ້ຍິງມານອນນຳ. ເຮັດໃນປະເທດໄທບໍ່ໄດ້ ໄປເຮັດກັບປະເທດລາວ. ກໍມີຄົນໃຫ້ຄວາມຮ່ວມມື ພວກຈັງໄລນຳກັນ ເວົ້າເລື່ອງງ່າຍໆເລີຍ ຊິເອີ້ນວ່າດ່າບໍ່ດ່າກໍແລ້ວແຕ່ເຂົາຊິຄິດນະ ມັກຂອງຄືກັນ ຊວນກັນໄປນຳຫາ ຫາລາຍໄດ້ຮ່ວມ ຊີ້ນຳ ພາໄປເຮັດ ຮັບປະກັນນະ ຜູ້ໃດມີຕັງ ຜູ້ໃດມີເງິນມາ ຂ້ອຍຊິພາເຈົ້າໄປ. ເຂົາເອີ້ນວ່າຄ້າມະນຸດ. ຄັນເຂົາເຖິງຂັ້ນກົດໝາຍແລ້ວ ເຂົາຮຽກວ່າຄ້າມະນຸດນະ. ຜູ້ໃດຍັງຢືນຢັນວ່າເຈົ້າຂອງເຮັດຖືກ ມັກມ່ວນ ຄືເວົ້າເຂົ້າຂ້າງເຈົ້າຂອງວ່າມັກມ່ວນ ກໍເຮັດໄປ. ເຮົາບໍ່ໄດ້ມີໜ້າທີ່ໄປຈັບ ໄປແຕະ ໄປຕ້ອງ ໄປດ່າດອກ. ແຕ່ວ່ານີ້ເຮົາເອົາອອກມາເວົ້າເສີຍໆ. ຄັນຜິດອົກຜິດໃຈກໍແລ້ວແຕ່ຊິສະແດງອອກໃນທາງໃດ. ມີຊ່ອງກໍເປີດຊ່ອງຂຶ້ນມາເວົ້າມາດ່ານະ ບໍ່ໄດ້ວ່າຫຍັງ. ສວນກັນໄປສວນກັນມາ ແລ້ວໃນທີ່ສຸດເປັນຈັ່ງໃດ? ແຕ່ລະຄົນແຕ່ລະເຈົ້າທີ່ພາກັນໄປເຮັດແລ້ວ ມັນສ້າງຄວາມຈະເລີນຮຸ່ງເຮືອງໄດ້ ເກີດຫຍັງເກີດຂຶ້ນ ກໍວ່າເອົາເງິນຄ່າດອງໄປເອົາສາວມານອນນຳ. ມັນເກີດຂຶ້ນເລື່ອງນີ້ມາ ນັບອາຍຸບໍ່ໄດ້ແລ້ວ ຈັກປີມາ 40-50 ປີມາແລ້ວກໍໄດ້ ຫຼືເປັນຈັກປີແລ້ວກໍໄດ້. ເອົາງ່າຍໆເລີຍວ່າໄທກັບລາວນະ ໄທກັບລາວ ຜູ້ບ່າວເຖົ້າໄທໄປຊື້ຜູ້ສາວນ້ອຍລາວ. ເປັນຫຍັງຈັ່ງວ່າຊື້ໄດ້? ເປັນຫຍັງເຂົາຄິດຕັ້ງແຕ່ເອົາຄ່າດອງ? ກໍເພາະວ່າຄວາມລຳບາກຍາກຈົນ ມັນກໍແປເປັນເງິນ. ແຕ່ກ່ອນບ້ານເຮົາກໍເປັນ ບ້ານເຮົາກໍໄປເອົາມາເຂົ້າຊ່ອງເຂົ້າໂສເພນີນະ. ຄົນຍາກຈົນໃນຖິ່ນຖານກັນດານ ກໍໄປຕົກຂຽວຕົກຫຍັງກໍແລ້ວແຕ່ວິວັດທະນາການມາ ເອົາມາຂາຍໂຕໃຊ້ໜີ້ ແລ້ວກໍໝົດໜີ້ເຫຼືອສິນ ເຂົາກໍກັບຄືນໄປໃຊ້ຊີວິດ. ແຕ່ບ້ານເຮົາ ມັນເປັນຕ່າງປະເທດຕ່າງຊາດ ກໍໄປຊື້ເອົາມາເລີຍ. ບາງຄົນກໍໄປຢູ່ນຳເຂົານະ ກະສຽນ ໃກ້ກະສຽນ ກໍໄປລົງທຶນ ກໍໄປຊວນກັນໄປຊື້ ໄປຕົກຂຽວໄວ້. ພໍກະສຽນແທ້ກໍໄປຢູ່ ຄັນບໍ່ເປັນຕາຢູ່ກໍເອົາມາຢູ່ບ້ານເຈົ້າຂອງ. ບາງຄົນກໍຢູ່ໄດ້ 3 ເດືອນ 6 ເດືອນ ອາທິດ 2 ອາທິດ ມັນກໍໄດ້ຂ່າວມາຕະຫຼອດເວລາ ແຕ່ວ່າກໍຍັງຢາກລອງ ຢາກເຮັດນະ ຢາກເຮັດ ໃຫ້ກູໄດ້ເຮັດຄັ້ງໜຶ່ງຊະເຖາະ ຕາຍເປັນຕາຍນະ. ຄົນລາງຄົນກໍບໍ່ຢ້ຽມບໍ່ໄອ ໄດ້ເສຍແລ້ວ ເສຍຮູ້ແລ້ວກໍມິດຈັດ ບໍ່ປາກເລີຍ ບໍ່ປາກເລີຍ. ເວົ້າໃຫ້ໝູ່ຟັງງຽບໆ ໂອ້ຍ ກູຈັ່ງແມ່ນໂງ່. ນັ້ນລະ ຂາຍຄວາມໂງ່ເຈົ້າຂອງ. ລາງຄົນກໍອອກມາເຕືອນນະ ຫຼາຍຮູບແບບ ເຂົ້າໄປເບິ່ງນະ. ຜູ້ມີປະໂຫຍດມັນກໍບໍ່ເລີກບໍ່ລາ ຍັງມີຂອງດີຮັບປະກັນ ຊິພາໄປໝ່ອງນີ້ແມ່ນ ໝ່ອງນີ້ຕົງ. ເຮົາໄປເສີດໄວ້ແລ້ວ ເຮົາໄປເບິ່ງໄວ້ແລ້ວ ງ່າຍສະດວກ ຍັງຮັບປະກັນກັນຢູ່ນະ ຍັງຮັບປະກັນ ຍັງບໍ່ຫຼາບ. ເຂົາຊິເສຍຫາຍປານໃດກໍບໍ່ຫຼາບ ເພາະວ່າເຈົ້າຂອງໄດ້ປະໂຫຍດ. ຢ່າງໜ້ອຍກໍໄດ້ຫຼິ້ນໄດ້ທ່ຽວ ໄດ້ມີໜ້າມີຕາ ມີຊື່ສຽງຢູ່ຝັ່ງທາງພຸ້ນ. ໄປໆ ຜົມຊິພາໄປ ຍັງມີອີກ ຕ້ອງໄປໂດຍຕົງ ຕ້ອງຮູ້ຈັກແທ້ໆ. ຢ່າໄປເຊື່ອຜູ້ນັ້ນ ຢ່າໄປເຊື່ອຜູ້ນີ້ ເຊື່ອຜົມຜູ້ດຽວນະ. ໄປ ພາກັນໄປ ກໍຕົວະກັນໄປຄືເກົ່ານັ້ນລະ. ກໍເພາະວ່າຫຍັງລະ ເຂົາໄດ້ເງິນໝື່ນເງິນແສນນະ ເຂົາມັນເປັນທຸລະກິດໄປແລ້ວຊຸມື້ນີ້. ຍັງໃຊ້ຄຳວ່າຄ່າດອງຢູ່ ຈິງໆແລ້ວກໍຄືໄປຊື້ມາ. ຊິມາຢູ່ນຳ 3 ເດືອນ 5 ເດືອນ 6 ເດືອນ ກໍເອົາ ຄຸ້ມຄ່າແລ້ວລະ ເພິ່ນວ່າເດ້. ບັດສຸດທ້າຍຄືວ່າ ໂອ້ ປາດ ໄດ້ໄປເສຍເງິນ 100,000 ເຂົາມາຢູ່ນຳ 100 ມື້ ກໍຄິດໃສ່ແມ່ນລະ. ເຂົາມາຢູ່ນຳ 6 ເດືອນກໍ 100 200 ມື້. ຄັນເຮັດຊຸມື້ມັນກໍກຸ້ມແລ້ວຕົວະພໍ່ໃຫຍ່ປານໃດ. ແມ່ນຫຍັງນະ ໝາຍຄວາມວ່າຈັ່ງໃດ? ເຈົ້າໄປຊື້ເຂົາມານອນນຳ ຄິດເປັນລາຍວັນນະ. ນັ້ນແຫຼະ ຕີໄປທາງນັ້ນ ຕີຄວາມໝາຍ. ຜູ້ລາງຄົນກໍໄດ້ລູກໄດ້ເຕົ້າ ໄດ້ເຂົາໄປ 2 ປີ 3 ປີ ຜົວຕາຍໜີຈາກ ລູກເມຍເກົ່າເພິ່ນກໍບໍ່ໄດ້ມາດູແລ ດູດີ ດູດຽວ ປ່ອຍໃຫ້ດຽວດາຍ ຕົກທຸກໄດ້ຍາກຢູ່ເມືອງໄທເຍອະແຍະໄປ. ລາງຄົນກໍຫອບລູກກັບບ້ານນະ ຫອບລູກກັບບ້ານໄປ. ນັ້ນມັນໜ້າລັນທົດຂະໜາດໃດ ກັບຄຳວ່າມັກມ່ວນ. ມັກມ່ວນແລ້ວມັນສ້າງຄວາມທຸກຍາກທຸກລຳບາກ ບໍ່ວ່າໃຫ້ເຈົ້າຂອງ ຫຼື ໃຫ້ຜູ້ອື່ນນະ ໃຫ້ຄົນທີ່ໄປຮ່ວມກິດຈະກຳສ້າງມາ. ຢູທູບເບີຕິ ອິນຟລູເອັນເຊີໄທຕິ ຫຼື ລາວຕິ ກໍມີຜົນປະໂຫຍດແອບແຝງ. ເອົ້າ ໄດ້ວິວນະ ເອົາ ໜຶ່ງກໍໄດ້ຍອດວິວລະເປັນໝື່ນເປັນແສນ ໄດ້ເງິນສະໜັບສະໜູນ ໄດ້ຄ່າສົ່ງຂອງ ຝາກຂອງໄປຢ້ຽມໄປຢາມ ມີແຕ່ໄດ້ ມີແຕ່ລາຍໄດ້ ເປັນອາຊີບຂຶ້ນມາ. ແລ້ວໃນທີ່ສຸດກໍຄົນທີ່ເຂົ້າໄປໃນວົງການກໍຜິດຫວັງຕາມໆກັນ. ປະເທດລາວເຂົາກໍພອຍເສຍຊື່ສຽງນະ ໜ້າຕາຂອງໄອ້ສະມາພັນຜູ້ຍິງລາວເຂົາກໍ ມັນກໍເສຍໜ້າເສຍຕາ ວ່າຄົນໄທມາຊື້ຜູ້ຍິງລາວ. ມັນບໍ່ແມ່ນແຕ່ຄົນໄທດອກ ຄົນຈີນ ຄົນຫວຽດນາມກໍຊື້ ແຕ່ວ່າເຂົາບໍ່ເວົ້າ ເຂົາເວົ້າແຕ່ຄົນໄທ ເພາະວ່າຄົນຈີນ ຄົນຫວຽດນາມເຂົານິຍົມກັນ ເຂົາຢາກໃຫ້ໄປໄດ້ຢູ່ ແຕ່ວ່າຄົນໄທເຂົາກໍເລີຍພຽກມາຄົນໄທຢ່າງດຽວ ເບີມັນກໍມາອອກຢູ່ທີ່ຄົນໄທນະ. ນັ້ນລະເລື່ອງລາວຂອງມັນ ຄືການໄປຊື້ເຂົາມານອນນຳ. ຕົກລົງແລ້ວຜູ້ແນະຜູ້ນຳ ຜູ້ຊີ້ນຳກໍຕົກລົງແລ້ວກໍຄືການໄປຊື້ນັ້ນລະ. ທີແລກກໍວ່າຢາກໄດ້ສາວອ່ອນໆ ອໍໆ ແອະໆ ຫາໃສບໍ່ໄດ້ອີກແລ້ວ ຜົມຮູ້ຈັກ. ເປັນໃດລະ? ໃນທີ່ສຸດ ລາງຜູ້ຊາຍລາງຄົນກໍໝົດເນື້ອໝົດຕົວ ຍ້ອນມີຍົດຖາບັນດາສັກ ເປັນເຖິງລະດັບຮອງຜູ້ວ່າກໍມີນະ ແຖວພາກອີສານ ເປັນຄູບາອາຈານ ເປັນຕຳຫຼວດ ເປັນທະຫານຊັ້ນຜູ້ໃຫຍ່ ເປັນພະສົງອົງຄະເຈົ້າ ກໍໄດ້ເສຍຍ້ອນຂອງຈັ່ງຊີ້ ຍ້ອນເລື່ອງເຊັກ ເລື່ອງນອນນຳເດັກສາວນ້ອຍອ່ອນໆ ແອະໆ ນະ. ນັ້ນລະ ກໍຄືວ່າການຕັດອົກຕັດໃຈ ຕາມຖານະຕາມໄວເຈົ້າຂອງ ຄວາມຢູ່ໃນໃຈນີ້ ບໍ່ແມ່ນໜຶ່ງຮັກລູກຮັກຫຼານ ເຖົ້າມາແລ້ວ ຢາກໄດ້ລູກໄດ້ຫຼານເອົາມານອນນຳ. ນີ້ກໍຄືຄວາມຜິດທຳມະຊາດ ຜິດຄຳວ່າສິນລະທຳ ຈະລິຍະທຳ ສາສະໜາພຸດ ຄຳວ່າດີງາມ ຜິດສິນຂໍ້ສາມ ທ່ອງຢູ່ຊຸມື້ ໄປໄຫວ້ພະ ເປັນຊາວພຸດທ່ອງຢູ່ຊຸມື້ ເວົ້າແຕ່ປາກ ເປັນຈັ່ງໃດ ເຮັດມາມັນກໍບໍ່ດີອີ່ຫຼີ. ຜູ້ໃດມັນຄ້ຳມັນຄູນຍ້ອນ ເວົ້າມາໃຫ້ເບິ່ງດູ. ເດັກນ້ອຍອາຍຸ 18 ເບິ່ງຜົວອາຍຸ 70 ຈົນຕາຍຄາມືນີ້ມີບໍ່? ຜູ້ໃດໄດ້ເອົາເຈົ້າຂອງຈັ່ງຊີ້ມາຍ້ອງໃຫ້ກັນເຫັນ ເປັນໜ້າເປັນຕາ ເປັນທີ່ເຊີດຊູ? ມີແຕ່ມັນໜີຈາກ ເຫັນບໍ່? ມີແຕ່ມັນໜີຈາກ ຄາວດຽວມັນກໍໜີຈາກ. ນັ້ນລະ ຍັງພາກັນງົມງາຍ ຍັງພາກັນເຮັດ ຍັງພາກັນຍ້ອງເຮັດຕໍ່ໄປອີກ. ນີ້ກະພິຈາລະນາເອົາວ່າມັນຖືກຫຼືບໍ່ຖືກ. ຜູ້ໃດຊິຄິດວ່າເຈົ້າຂອງນຳຍັງເປັນວົງຈອນນີ້ຢູ່ວ່າມັນຖືກ ເອົາ ກະຂຶ້ນມາວ່າຊັ້ນແຫຼະ. ໂຊຊຽວເຈົ້າຂອງມີ ຊ່ອງເຈົ້າຂອງມີ ເອົາຂຶ້ນມາເວົ້າເລີຍ. ຫຼືຊິມາດ່າພໍ່ໃຫຍ່ປອງ ກະຂຶ້ນມານະ ເອົາຂຶ້ນມາ. ມັນເປັນຜົນປະໂຫຍດຂອງຜູ້ໃດແດ່? ເຈົ້າໄດ້ປະໂຫຍດອີ່ຫຍັງແດ່? ເອົາຂຶ້ນມານະ ເປີດໜ້າເປີດຕາຊັດໆຂຶ້ນມານະ. ເອົາ ເທົ່ານັ້ນລະມື້ນີ້ ຄັນສົງການກໍທ່ຽວກັນໃຫ້ມ່ວນ ໃຫ້ສະໜຸກສະໜານເຮຮາ. ໂອເຄຄັບ ແລ້ວຄ່ອຍເຈີກັນໃໝ່. ສະຫວັດດີທຸກຄົນ.